ຄັບ ມື້ນີ້ເຮັດຜັດເສັ້ນເຫຼືອງ ເສັ້ນໝີ່ ສູດເກົາຫຼີຄັບ. ນີ້ ແຊບເລີຍຄັບ. ຜົມກິນມາແຕ່ຕ່າງປະເທດພຸ້ນ. ຜົມເລີຍມາລອງເຮັດເບິ່ງຄັບ. ເບິ່ງເສັ້ນ ໜຽວນຸບ. ມີຮອດດອກ ພິກ ພິກແຫ້ງຕຳ ກະທຽມ ສູດເຄື່ອງປຸງເຄື່ອງຄົວ ເບິ່ງຢູ່ຫຼັງຄລິບໄດ້ຄັບ. ບໍ່ຊັ້ນກໍໂທມາຖາມກໍໄດ້ ດຽວຜົມບອກສູດນີ້ ສູດລັບຄັບ. ສູດລັບເດັດໆ ເບິ່ງ ພຸ້ນນະ ກ່ອນແຊ່ນ້ຳແລ້ວກໍໄປປຸງເຄື່ອງ ກ່ຽວຄຸກເຄື່ອງ ແລ້ວຄ່ອຍເອົາເສັ້ນລົງ ໄປຂົ້ວຫຼາຍ ຂົ້ວຄົນໂຄເລໂຄເລ ໝຸ່ນເລໆເບິດແລ້ວ ເຈົ້າ ໄປຄຸກໆຊື່ໆ. ຊິບອກສູດ ຮ້ານອາຫານເຂົາບໍ່ຂົ້ວຄັກຂົ້ວແນ່ປານນັ້ນດອກ ກ່ຽວກະທຽມ ກ່ຽວເຄື່ອງປຸງເຄື່ອງຫຍັງແລ້ວ ໃນກະທະແລ້ວ ປຸງໃຫ້ສຳເລັດແລ້ວ ເຂົາກໍເສັ້ນລົງ ເສັ້ນໄປຄຸກໆ ນ້ຳຮ້ອນ ນ້ຳມັນໝູ ປິດແກັສ ໃສ່ຜັກໃສ່ຫຍ້າ ເອົາອອກ ນະຈ໊ະ ຈົບ.